ກາບສະບາຍດີພໍ່ແມ່ພີ່ນ້ອງສູ່ຜູ້ສູ່ຄົນ, ມື້ນີ້ຈະພາໄປເກັບຜັກກູດ, ພາສາລາວເອີ້ນຜັກກູດ, ແຕ່ບໍ່ຮູ້ວ່າຝັ່ງໄທ ຫຼືວ່າຝັ່ງອີສານເຂົາຮຽກວ່າຜັກອະໄລເນາະ. ວັນນີ້ເຮົາມາຂຸດເໝືອງ, ດຽວຜົມຈະພາໄປເກັບຜັກກູດ ຫາກິນແບບບ້ານນາ. ພາສາລາວເອີ້ນຜັກກູດ, ບໍ່ຮູ້ວ່າຄວາມອີສານເອີ້ນວ່າອີ່ຫຍັງເນາະ. ນີ້ໆໆ ລັກສະນະໜ້າຕາ ອັນນີ້ເອີ້ນວ່າຜັກກູດເນາະ. ດຽວເຮົາຊິເກັບໄປຂົ້ວກິນມື້ແລງ. ສາເຫດທີ່ຄົນລາວເອີ້ນວ່າຜັກກູດນັ້ນກໍຄື ຍ້ອນວ່າຕອນມັນເກີດໃໝ່ໆ ຫຼືວ່າມັນເພິ່ງອອກຍອດ, ພາສາໄທວ່າອອກຍອດ. ນີ້ໆໆ ມັນຈະກູດເປັນລັກສະນະແບບນີ້ເນາະ. ນີ້ ມັນຈະມີລັກສະນະແບບກູດໆແບບນີ້ເນາະ, ພາສາລາວເລີຍເອີ້ນວ່າຜັກກູດ. ມີຫຼາຍເນາະ, ອັນນີ້ຢູ່ທຳມະຊາດບ້ານນາ. ດຽວມື້ແລງເຮົາເຮັດເມນູຂົ້ວຜັກກູດກິນ. ນີ້ໆໆໆ ເລີ່ມອອກໃໝ່ໆເນາະ, ອັນນີ້ມັນອອກເປັນໃໝ່ໆເລີຍ. ເຮົາເອີ້ນວ່າຜັກກູດ ຍ້ອນວ່າມັນກູດເນາະ. ອັນໂຕກູດໆເຮົາຈະບໍ່ເອົາ ເພາະວ່າມັນມີຢາງເນາະ, ມັນມີຢາງໜຽວໆ ເຮົາຈະບໍ່ເອົາ. ຜັກກູດງາມໆເນາະ, ຂຽວງາມ ສວຍສົດງົດງາມ ຕາມທຳມະຊາດບ້ານນາເຮົາເນາະ. ເອົາໄປຂົ້ວກິນແຊບໆ. ມັນກຳລັງຂຶ້ນໃໝ່ໆເລີຍ. ພາສາລາວເອີ້ນວ່າມ້າວແຊບ, ພາສາໄທໜ້າຈະເປັນກຳລັງຈະອະລ່ອຍ, ໜ້າຈະປະມານນີ້. ຈາກທີ່ເຮົາເກັບຜັກມາ ປັດຈຸບັນເຮົາຈະມາເຂົ້າຄົວເນາະ ທຳກິນ. ແງບໆໆໆ ຊອຍບັກເຜັດກ່ອນເດີ້. ຊິວໆ ເຄັ່ງ. ໂອ້ ມອງແກ້ວ ທຳໄມຄືມາໝໍຊ້ຳຈັງ. ນີ້ກະທຽມທີ່ເຮົາເກັບມາຕະກີ້, ກະທຽມສົດໆອ່ອນໆ ທຸບໃສ່ເລີຍເນາະ, ບໍ່ຈຳເປັນຕ້ອງຊອຍ, ກະທຽມອ່ອນຢູ່ແລ້ວ. ເຄື່ອງປຸງທີ່ເຮົາຊອຍໄວ້ ອັນນີ້ເອົາໄປໃສ່ເນາະ. ຂົ້ວໃຫ້ມັນຫອມໆ ໃຫ້ມັນພໍດີຫອມ. ມາ ເໝາະສຳລັບຄົນທີ່ກິນເຈນະຄັບ ແຕ່ໄມ່ເໝາະສຳລັບຄົນກິນມັງສະວິລັດນະຄັບ ເພາະວ່າມັນມີກະທຽມ. ຕອນຕໍ່ໄປເປັນການນຳມາໃສ່ຈານນະຄັບຜົມ. ພໍ່ຄົວຫົວປ່າ. ເອົານ້ຳມັນນິດໜຶ່ງ ໄມ່ຕ້ອງເອົາໝົດນະຄັບ ບາງທີມັນອາດມີຂີ້ຊາຍ. ເສັດແລ້ວຄັບຜົມ ເມນູຂົ້ວຜັກບຸ້ງກັບຜັກກູດພາສາລາວ. ລອງຊີມເບິ່ງນະຄັບ ອະລ່ອຍໄໝ?